നിങ്ങൾ എന്നാ പറഞ്ഞത്? എന്നാ പറഞ്ഞത്? Now we know, yeah. 1, 2, 3, go. Okay, ready. 1, 2, ready, go. ကျွန်တော်ရိတ်သက်ကြီးကိုညစီကျွန်တော်တောင်းပြီးတော့ကြာတာပါ။ဟဲ့ကြာပါတော့။ဟာဒီမာကောစနေပြီးပြီးဆက်ပြီးတော့